ଦେଖବେ ଲୁକେ। ହେ ଦୋଷ ନାଇଁ ଦେବୁ ଆର୍ କାହାକେ, ହେ ଦୋଷ ନାଇଁ ଦେବୁ ଆର୍ କାହାକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ବାବୁରେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। କେନ୍ତା ହିସାବରେ ଲେଖା ହେଉଛେ? କେନ୍ତା ହିସାବେ? ବାବୁ, ଦିନେ ଭଗବାନ କାଁ ବୋଲେ ଜାନିଛୁ? କାଁ ବୋଲେ? ଆରେ ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ସେଇ ଜଗତର କର୍ତ୍ତା ସେହି ଜଗନ୍ନାଥ ଦେଖୁଛନ୍ତି ପ୍ରତିକ୍ଷଣେ। ବାବୁରେ, ଆମେ ଯାହା ବି କରୁଛୁଁ, ଯେତ୍କି ବି କରୁଛୁଁ, ଆର୍ ଯେତ୍କି ବି ଆମେ ଚିନ୍ତା କରୁଛୁଁ, ସବୁ ସେ ଉପରବାଲା, ସେ ଜଗତର ନାଥ, ସେ କଳା ଠାକୁର ଦେଖୁଛନ୍। ତେଣୁ କରି ବାବୁରେ, ସେଇଟା ଲେଖୁଛନ୍। ତୁଇ ଯାହା ବି କରୁଛୁ, ସେ ସବୁ ଲେଖୁଛନ୍, ତୋର ପାପ ପୁଣ୍ୟ ନାପୁଛନ୍। ତେଣୁ କରି ତୋ କଥା କାଣା ହେଇଛି ଜାନିଛୁ? ଆରେ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ ଦିନେ ଦେଖବେ ଲୁକେ। ଯାହା ତୁଇ କରୁଛୁ ତୋ ଲାଗି କରୁଛୁ, ଯାହା ତୁଇ କରୁଛୁ ତୋ ଲାଗି କରୁଛୁ। ଯାହା ବି କରୁଛୁ ତୋର୍ ଲାଗି ଏକା କରୁଛୁ। ତ ଦିନେ କଥା କାଣା ହେଇଛେ? ହେ ଦିନେ ବସି ପସ୍ତଉଥିବୁ ଖଟେ, ଦିନେ ବସି ପସ୍ତଉଥିବୁ ଖଟେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖବେ ଲୁକେ। ବାବୁରେ, ତ କଥା କାଣା ହେଇଛେ ଜାନିଛୁ? ହେ ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ତେଣୁକରି କଥା କାଣା ହେଇଛେ ବାବୁରେ, ମର୍ତ୍ତ୍ୟ ମଣ୍ଡଳରେ ଯଦି ଦେହ ଜନ୍ମ ନେଇଛୁ ବେଲେ, ଯଦି ଜନ୍ମଟେ ନେଇଛୁ ବେଲେ ମୃତ୍ୟୁ ନିଶ୍ଚୟ ଅଛେ। ତେଣୁକରି କେତେବେଲେ କେନ୍ତା ଭଗବାନଙ୍କର ନାଁ ଟିକେ ଟିକେ ଯଦି ଧରିକି ଚଲୁଥିବୁ ବେଲେ, ଇ କଳି ଯୁଗରେ ମୁକ୍ତି ପାଇବୁ ରେ ବାବୁ। ଆଁ? ଆଜି କେନ୍ତା ନାଇଁ ଧରୁଥିଲେ? ହଏ। ବୋଲେ କି ଡେଲି ଧର୍ମି। ଠିକ ଅଛେ। ତେଣୁକରି ଭଗବାନଙ୍କର ନାଁ ଟିକେ ଟିକେ କେତେବେଲେ କେନ୍ତା ଧରୁଥିବୁ ବେଲେ, ଏଇ କଳି ଯୁଗରେ ମୁକ୍ତି ପାଇବୁ। ନାହେଲେ ଯଦି କଳି ଯୁଗରେ ଯଦି ଦିନେ ଅଧେ କଟିଯିବା ବେଲେ, ହଏ। ତେଣୁକରି କଥା କାଣା ହେଇ ଜାନିଛୁ? ତ ଦିନକର ଘଟଣା କାଣା ହେଲା? ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ସତେ, କିଷ୍କିନ୍ଧାର ବାଲି ରାଜାକେ। ସତେ ଲାଗି ବଲି ସୁମନ୍ତ ଶବର, ଆର୍ ମାଏଲା କଲା କାହ୍ନୁକେ ହୋ ସତେ, ମାଏଲା କଲା କାହ୍ନୁକେ। ଲୁକି ଲୁକି କରି ମାରିଥିଲେ ରାମ, କିଷ୍କିନ୍ଧାର ବାଲି ରାଜାକେ ହୋ ସତେ, କିଷ୍କିନ୍ଧାର ବାଲି ରାଜାକେ। ସତେ ଲାଗି ବଲି ସୁମନ୍ତ ଶବର, ଆର୍ ମାଏଲା କଲା କାହ୍ନୁକେ ହୋ ସତେ, ମାଏଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ। ବାବୁ, ଦେଇଥିଲେ ପାଇ ବୁନିଥିଲେ ଦାଇ। ତ ତେଣୁକରି କଥା କାଣା ହେଇ ଜାନିଛୁ? କେନ୍ତା ହେବା? ହେ ତୁ କରୁଥା ସେ ଦ୍ରୌପଦୀକେ, ହେ ତୁ କରୁଥା ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୁକେ। ଦେଖବେ ଲୁକେ। ବାବୁ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ରାଜାକେ। ସେଥିର୍ ଲାଗି ବୋଲିକି ସୁମନ୍ତ ଶବର ମାଇଲା କଲା କାହ୍ନୁକେ। ଆଚ୍ଛା, ଆଚ୍ଛା। ବାବୁରେ, ହଁ। ଯେ ଯେମନ୍ତ କରଇ, ସେମନ୍ତ ପାଏ। ସେ ସେମନ୍ତ ପାଏ। ହଁ। ଜଣେକେ ଯଦି ଢେଲଟେ ମାରବୁ ବୋଲେ, ପଥରଟେ ଥୁଆ ହେଇଛେ। ତୋର୍ ଲାଗି ପଥରଟେ ଥୁଆ ହେଇଥିବା। ଆର୍ ଇଆଡ଼େ ସାରା ନାଇଁ ହୁଏ। ସେଟା ଭଗବାନ ହେଲେ ବି ବାବୁରେ, ତାଙ୍କର୍ ଲାଗି ବି ଯେନ୍ ଗୁଟେ ଜିନିଷ ଥୁଆ ହେଇଛେ। ତେଣୁକରି ସେ ଭଗବାନ ଦିନେ ଭୁଲ କାମ କଲେ, ଯେ ଲୁକି ଲୁକି କରି ଯାଇକିରି ବାଲି ରାଜାକେ ମାରିଦେଲେ ଯେତେବେଲେ, ସେଥିର୍ ଲାଗି ବୋଲିକିରି ସେ ସୁମନ୍ତ ଶବର ସେ ଦ୍ୱାପର ଯୁଗରେ ତାର ପିତୃ ଋଣ ସୁଝାଲା। ଆଚ୍ଛା, ଆଚ୍ଛା। ତେଣୁକରି ବାବୁରେ, ସେଥିର୍ କଥା କାଣା ହେଇ ଜାନିଛୁ? ଦେଇଥିଲେ ପାଇ ପୁନିଥିଲେ ଦାୟୀ ହେତୁ କରୁଥା ସେ ଦ୍ରୌପଦୀକେ। ଆଚ୍ଛା, ଆଚ୍ଛା। ଦ୍ରୌପଦୀ କେନ୍ତା ଚିନ୍ତା କରବୁ? ତ ବାବୁରେ, ଦିନେ ଭଗବାନଙ୍କର ଶରୀରରେ ଗୁଟେ ଘା ହେଇଥିଲା। ଗୁଟେ ଖଣ୍ଡିଆଟେ ହେଇଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ସେ ଖଣ୍ଡିଆ ହେଇଥିଲେ, ହଁ, ହଁ। ଦ୍ରୌପଦୀ ଦିନେ ଚିନ୍ତା କଲେ, କାଣା ଚିନ୍ତା କଲେ? ଯେ ମୋର ଭଗବାନ, ହଁ। ମୋର ପ୍ରଭୁ, ମୋର ଭଗବାନକେ ଆଜି ତାଙ୍କର ଶରୀରରୁ ରକ୍ତ ଯେତେବେଲେ ଝରି ଯାଉଛେ, ହଁ, ହଁ, ହଁ। ବୋଲି ଚିନ୍ତା କଲେ, ତାଙ୍କର କାନି ପନ୍ତରୁ, ହଁ। ଅତିରି ସେ କାଣେକି ହାତେ ଖଣ୍ଡେ ଦେଇଥିବେ। ଯେତେବେଲେ ତାଙ୍କର କାନି ପନ୍ତରୁ ଚିରିକି ଯେତେବେଲେ ହାତେ ଖଣ୍ଡେ ଦେଇଥିଲେ, ବାନ୍ଧି ଦେଇଥିଲେ, ସେ ଦୁଶାସନ ଯେତେବେଲେ ସେ ଦ୍ରୌପଦୀକେ, ଆହା। ସେ ବସ୍ତ୍ର ହରଣ ଯେତେବେଲେ କରୁଥିଲେ, ଯେତେବେଲେ ଦ୍ରୌପଦୀ ସ୍ୱୟଂବର ହୋଇଥିଲା, ସେ ଦ୍ରୌପଦୀ ସ୍ୱୟଂବରରେ ସେ ଦୁଶାସନ ବସ୍ତ୍ର ହରଣ କରୁଥିଲା। ବାବୁରେ, ସେତେବେଲେ ଭଗବାନ କେତେ କୋଟି ବସ୍ତ୍ର ଦେଇଥିଲେ? କେତେ କୋଟି ଦେଇଥିଲେ? 5500 କୋଟି ବସ୍ତ୍ର ଭଗବାନ ପ୍ରଦାନ କରିଥିଲେ ଦ୍ରୌପଦୀକି। 5500 କୋଟି ଦେଇଥିଲେ। ହଏ। ଆଚ୍ଛା, ଆଚ୍ଛା। ତେଣୁକରି ଦେଇଥିଲେ ପାଇ ପୁନିଥିଲେ ଦାୟୀ ହେତୁ କରୁଥା ସେ ଦ୍ରୌପଦୀ। ଦ୍ରୌପଦୀକେ ବଏଲା। ସେ ଦ୍ରୌପଦୀ ଦିନେ ଦେଇଥିଲେ ବୋଲି ଭଗବାନ ତାହାଙ୍କୁ 5500 କୋଟି ବସ୍ତ୍ର ଦେଇଥିଲେ। ସେଇ ମହାଭାରତର କଥା ପଦେ କାଣା ଆସଲା? ବାବୁରେ, ଏରେ ଯବନ ଗର୍ଭେ ଗାନ୍ଧାରୀ ମାଇଲା, ଇ କଚ୍ଛପର 100 ଅଣ୍ଡାକେ ରେ ବାବୁ, କଚ୍ଛପର 100 ଅଣ୍ଡାକେ। ଯବନ ଗର୍ଭେ ଗାନ୍ଧାରୀ ମାଇଲା, ଆର୍ କଚ୍ଛପର 100 ଅଣ୍ଡାକେ ରେ ବାବୁ, କଚ୍ଛପର 100 ଅଣ୍ଡାକେ। ତାର୍ 100 ଗୋଟି ପୁତ୍ର ମରିଗଲେ। ଆର୍ ଦେଖ ସେ ମହାଭାରତରେ ବାବୁ, ଦେଖ ସେ ମହାଭାରତେ। ତାର୍ 100 ଗୋଟି ପୁତ୍ର ମରିଗଲେ, ଦେଖ ସେ ମହାଭାରତରେ ବାବୁ, ଦେଖ ସେ ମହାଭାରତେ। ବାବୁରେ, ଯୌବନ ଗର୍ଭରେ ବା ଛୁଟିଆ ସମୟରେ ଦିନେ କଥା କାଣା ହେଲା? ଯୌବନ ଗର୍ଭରେ ଗାନ୍ଧାରୀ ଯେତେବେଲେ ତାର ଛୁଟିଆ ସମୟରେ କଚ୍ଛପ 100ଟା ଅଣ୍ଡା ପାରିଥିଲା, କିନ୍ତୁ 100ଟା ଅଣ୍ଡା ଯେତେବେଲେ ଦେଇଥିଲା, ସେ ଗାନ୍ଧାରୀ ଦିନେ କାଁ କଲା? ସେ କଚ୍ଛପର ଅଣ୍ଡା ଗୁଟ ଗୁଟ କରି ଆନିକରି ମାରିଦେଲା ଯେତେବେଲେ, ବାବୁରେ, କଚ୍ଛପ ସେନେ ସେ ଗାନ୍ଧାରୀକେ ଶାପ୍ୟ ଦେଇଥିଲା, ମୋର୍ ଯେନ୍ତା 100ଟା ଅଣ୍ଡା ମାରିଦେଲୁ ରେ ଗାନ୍ଧାରୀ, ତୋର୍ ବି ହେନ୍ତା ସେ ମହାଭାରତରେ, ତୋର୍ ବି ହେନ୍ତା 100ଟା ପୁତ୍ର ମରିଯିବେ ବୋଇଲା। ମୁଡ୍ ହଲଉଛୁ, ମୁଡ୍ ହଲା ଛାଡ଼ି ଯିବାର ରହିଥା। ତେଣୁକରି ବାବୁରେ, ସେଥିର୍ ଲାଗି ଭଗବାନଙ୍କର ନାଁ ଟିକେ ଟିକେ ନଉଥିବୁ, ତାର ଅମଙ୍ଗଳ ଚିନ୍ତା ନାଇଁ କରବୁ ବାବୁ। ତେଣୁକରି କାର ଯଦି ଅମଙ୍ଗଳ ଚିନ୍ତା କରବୁ ବୋଇଲେ, ତୋତେ ଭଗବାନ ଦିନେ ନାଇଁ ଦିନେ ହେଲା ଖାଲେ ପକେଇଦେବେ। ସେଥିର୍ ଲାଗି ଇ ଜୀବନଟା ଗୁଟେ ହଉଛେ ପାଣିର ଫୁଟୁକା, ଗୁଟେ ଫଟକରା ଶରୀର। ଇ ଫଟକରାଟା ଫାଟିଗଲେ ବାବୁରେ, ହେଲେ ଗୁଟେ କଥା, କାଣା ହେଇଛେ? ତୋର ବିହା ଚୁରାରେ ଯେତେବେଲେ ବାବୁରେ ତୋର ଫଟକରା ଫୁଟବା, ହେଟା ସଭେ ଦେଖବେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଏ ପାନିର ଫୁଟକାଟା ଯେନ୍ ଫୁଟକି ଗଲା, ଆର୍ କେହେ ନାଇଁ ଦେଖ। ହଏ। ଏକଲା ଚୁଟେ ନ। ସତେ କେଁ? ଆରେ, ଢାଙ୍ଗ ବଜାଉଛୁ। ହେନେ ନ ଶେଷ ହେଇଯାଉ କେନ୍ ସବେ ଶୁନ୍ ନାଇଁ ପାଉ। ଠିକ ଅଛେ ବାବୁରେ, ତେଣୁକରି କଥା କାଣା ହେଇଛେ ଜାନିଛୁ? ତ ଗୁରୁ ପଦେ ଲେଖିଥିଲେ କାଁ ବୋଲି ଜାନିଛୁ? କାଁ ବୋଲେ? ତାଙ୍କର 10 ବର୍ଷ ତଲର ଗୀତ ତାଙ୍କର ଆଚ୍ଛା, ଆଚ୍ଛା। ଲେଖିଥିଲେ, ହେଇଟା ଫଟକରାଟେ ରେ ଦିନେ ହେଲେ ଯିବା ଫାଟି। ହେଇଟା ଫଟକରାଟେ ରେ ଦିନେ ହେଲେ ଯିବା ଫାଟି। ଆରେ ଇ ଫଟକରା ଫଟନୁ ଫାଟେଲେ ରେ, ଫଟନୁ ଫାଟେଲେ ରେ, ଫଟନୁ ଫାଟେଲେ। ବାବୁ, ହେଲେ ତୋର ବିହା ଚୁରାକେ ଯଦି ଫଟକରା ଫୁଟୁଛେ, ଦବଡ଼ି ଦବଡ଼ି ଲୁକେ ଔଷଧ ହେଇ ଫୁଟଉଥିବେ। ହେଲେ ଇ ଫଟକରା ଯେତେବେଲେ ଫାଟିଯିବା, କେନ୍ତା ହେବା? ଏ ବାବୁ, ଆରେ ଇ ଫଟକରା ଫଟନୁ ଫାଟେଲେ ରେ, ଫଟନୁ ଫାଟେଲେ ରେ, ଫଟନୁ ଫାଟେଲେ। ହେ ବାବୁ, କେହି ନାଇଁ ପାରନ୍ ଦେଖି, ହେଇଟା ଫଟକରାଟେ ରେ ଦିନେ ହେଲେ ଯିବା ଫାଟି। ହେଇଟା ଫଟକରାଟେ ରେ ଦିନେ ହେଲେ ଯିବା ଫାଟି। ତେଣୁକରି ଇଟା ହଉଛେ ଫଟକରା ଶରୀର। ପାଣିର ଫଟକା ଯେନ୍ତା ଫୁଟି ଯାଏସି ବାବୁରେ। ଆଚ୍ଛା, ଆଚ୍ଛା। ଯେନ୍ତା ପାଣି ଯେତେବେଲେ ଫଟକରା ହେସି, ସେ ଫଟକରା ଯେତେବେଲେ ଫଟ ଫଟ ଯେନ୍ତା ଫାଟି ଯାଏସି, ହଁ, ହଁ, ଯେନ୍ତା ଭାବି ନାଇଁ ପାରୁ, ହଁ, ହଁ। ତେଣୁକରି ଇ ଜୀବନଟା ଗୁଟେ ଆମର ପାଣିର ଫୁଟୁକା ଶରୀର। ଆଚ୍ଛା, ଆଚ୍ଛା। ଇଟା ଯଦି କେତେବେଲେ ଫାଟି ଯିବା, ଯଦି ସଟକି ଯିବା ବେଲେ ବାବୁରେ, କେହି ଦେଖି ଧରି ନାଇଁ ପାରନ୍ କି କେହି ଛେକି ବି ନାଇଁ ପାରନ୍। ତେଣୁକରି ସେଥିର୍ ଲାଗି କଥା କାଣା ହେଇ ଜାନିଛୁ? ହଁ, ହଁ। ସେଥିର୍ ଲାଗି କହୁଛନ୍ ଗୁରୁ କାଁ ବୋଲି ଜାନିଛୁ? କାଁ ବୋଲେ? ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ, ଇ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ବାବୁ ମୂଢ଼ ମାନସ। ତ କଥା କାଣା ହେଇଛେ ଜାନିଛୁ ବାବୁରେ? ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ପିଲା, ଇ ନିଶ୍ୱାସକେ ଯଦି ବିଶ୍ୱାସ କଲୁ ବେଲେ, ହଁ, କେତେବେଲେ ଫାଟି ଯିବା ଯେ ଶୁନ୍ ନାଇଁ ପାଉ। ସତ୍ କଥା ବୁଆ। ହଏ, ହଁ। ତେଣୁକରି କଥା କାଣା ହେଇଛେ ଜାନିଛୁ? ଏ ବାବୁ, ନିଶ୍ୱାସ, ବାବୁରେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ଆର୍ ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ତ କଥା କାଣା ହେଇଛେ ଜାନିଛୁ? ତ ବାବୁରେ, ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁରେ, ଇ ନିଶ୍ୱାସକେ ବିଶ୍ୱାସ ନାଇଁ ଯିବୁ। ଆଚ୍ଛା, ଆଚ୍ଛା। କେନ୍ତା ବିଶ୍ୱାସ ନାଇଁ ଯିବୁ? କେନ୍ତା? ବାବୁରେ, ତ କଥା କାଣା ହେଇଛେ? ଆରେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ ରେ ମୂଢ଼ ମାନସ। ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ଯାଏ ବାର ଆସେ ବାର, ଯାଏ ଆସେ ବାର ମାର। ଯାଏ ବାର ଆସେ ବାର, ଯାଏ ଆସେ ବାର ମାର। ଯାଏ ବାର ଆସେ ବାର, ଯାଏ ଆସେ ବାର ମାର। 13 ହେଲେ ନିଶ୍ଚୟ ଯିବୁ ନାଶରେ। ଦାସ। ହିତେ ରହେ ରେ ନିଶେ ଯିବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ବାବୁ, ଇ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ବାବୁ ମୂଢ଼ ମାନସ। ହେଲେ ଗୁଟେ କଥା କାଣା ହେଇଛେ, ଯାଏ ବାର ଆସେ ବାର, ଯାଏ ଆସେ ବାରମ୍ବାର। କଥାରେ ଅଛେ, 12 ହାତର ଲୁଗା ଚିରି ହେଇଗଲା, 13 ହାତ ପର୍ଯ୍ୟନ୍ତେ। କେଁ? ସେ 12 ହାତ 12 ହାତ ଥିବାନ। 12 ହାତ 12 ହାତ ଥିବାନ। ଯଦି 13 ହାତ ଯଦି ହେଇଗଲା ବେଲେ ସଇଲା ଏଥର। ହଏ, ତେଣୁ କରି ସେଥିର୍ ଲାଗି କଥା କାଣା ହେଇଛେ, ସେ ଲଙ୍କାର ଅଧିପତି ଥିଲେ କିଏ? ଲଙ୍କାର ଅଧିପତି ଥିଲେ ସେ ଦଶାନନ ରାବଣ। ଦିନେ କାଣା କରିଥିଲେ? ସେ ରାବଣ ଦିନେ ବ୍ରହ୍ମାଙ୍କୁ ବର ମାଗିଥିଲା ଯେ, ପ୍ରଭୁ, ମତେ ଅମର ବର ଦେଇଦିଅ ବଏଲା। ହେଲେ ବ୍ରହ୍ମା ବଏଲେ, ମୁଇଁ ତତେ ଅମର ବର ନାଇଁ ଦେଇପାରେ, ତତେ ଦୀର୍ଘାୟୁ ବୟସ କରିଦେବି ବଏଲେ। ଯେତେବେଲେ ଦୀର୍ଘାୟୁ ବୟସ ଯେତେବେଲେ କରିଦେବି ବଏଲେ, ସେତେବେଲେ ରାବଣ ପଲେଇ ଆସଲା। ଆରେ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ହାହାକାର ଯେତେବେଲେ ହେଇଗଲା, ଇ ସମୟରେ କଥା କାଣା ହେଇଛେ? ଭଗବାନ ତାହାକେ କାଟିଦେଲେ। କେନ୍ତା ବତରେ କାଟିଦେଲେ? 56 ଘଣ୍ଟା ଯୁଗ ଆୟୁଷ ପାଇଥିଲା, ହେଲେ 14 ଘଣ୍ଟା ଯୁଗରେ ମରିଗଲା। ଆହୁରି 42 ଘଣ୍ଟା ଯୁଗ ବାବୁରେ। ତେଣୁକରି ସେଥିର୍ ଲାଗି କଥା କାଣା ହେଇଛେ? ଆରେ ପର ବାଦ ପର ଛନ୍ଦ, ଯେ କରେ ତାର ନରକେ ଦଣ୍ଡରେ, ଯେ କରେ ତାର ନରକେ ଦଣ୍ଡ। ଇ ପର ବାଦ ପର ଛନ୍ଦ, ଯେ କରେ ତା ନରକେ ଦଣ୍ଡରେ, ଯେ କରେ ତା ନରକେ ଦଣ୍ଡ। 13 ହେଲେ ନିଶେ ଯିବୁ ନାଶରେ ମୂଢ଼ ମାନସ। 13 ହେଲେ ନିଶେ ଯିବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ତେଣୁକରି ବାବୁ, ତ କଥା କାଣା ହେଇଛେ? ହରି ହେ ଜୟ ନଳିନୈକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହରି ହେ ଜୟ ନଳିନୈକ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଜୟ ଘନଶ୍ୟାମ ରାଧିକା ବର ଯେ ତବ ପାଦେ ରହୁ ଚିତ୍ତ। ଆରେ ଏହି ଆଜ୍ଞା ହେଉ ନିଶ୍ଚିତରେ ରହୁ ଦୀନବନ୍ଧୁ, ଦୀନବନ୍ଧୁ ହେ। ହଇ ହେ କହିବି ତବ ଚରିତ ଦୀନବନ୍ଧୁ ହେ। ହରି ହେ ଶୁକଦେବଙ୍କୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ରାଧିକା ସହିତ ପ୍ରଥମ କେଳି, ଆହା ରାଧିକା ସହିତ ପ୍ରଥମ କେଳି। ଆରେ ମତେ ବୁଝାଇ କହିବ ସାଙ୍ଗୁଳି ଯେ ଶୁଣି ଶୁକ କୃତ୍ୟ କୃତ୍ୟ। ଆର ଧନ୍ୟ ନର ସାଇଁ ଶୁଣ ମନ ଦେଇ ନର ସାଇଁ, ନର ସାଇଁ ହେ। ହରି ହେ କହିବି ତବ ଚରିତ ନର ସାଇଁ ହେ। ତ ଗୁଟେ କଥା କାଣା ହେ ଜାନିଛୁ? କାଣା ହେଇଛେ? ତ ଭଗବାନ ଦିନେ ମାସକ ଗୁଟେ ଗୁଟେ ଅବତାର ଧାରଣ କରିଥିଲେ। କେନ୍ତା କିନା ହେଇଥିଲେ? କେନ୍ତା ହେଇଥିଲେ? ବାବୁ ରେ, ଗର୍ବରୁ ଶିଶେ ଆସନେ ବସି କୃଷ୍ଣ ନାମ ସିନା ଦେଲେ ମୋର। କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭଗବାନ 12ଟା ମାସକେ 12ଟା ରୂପ ଧାରଣ କରିଛନ୍। ହଁ, ହଁ, କେନ୍ତା କେନ୍ତା କିରି ହେଇଥିଲେ? କେନ୍ତା କେନ୍ତା କିରି ହେଇଥିଲେ? ବାବୁ, ଠିକ ଅଛେ। ଗର୍ବରୁ ଶିଶେ ଆସନେ ବସି, ଗର୍ବରୁ ଶିଶେ ଆସନେ ବସି କୃଷ୍ଣ ନାମ ସିନା ଦେଲେ ମୋର, କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ, ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ପ୍ରଥମେ କେନ୍ତା ହିସାବରେ ଭଗବାନ ଅବତାର ହେଇଥିଲେ? କେନ୍ତା ହେଇଥିଲେ? ଆର୍ କେନ୍ ମାସରେ ସେଟା ଅବତାର ହେଇଥିଲେ? ହଁ, ହଁ। ହେ ବାବୁ, ଆଗୋ କେଶବ ଅବତାର ମାର୍ଗଶିର ମାସେ, ନାରାୟଣ ରୂପ ପୌଷେ। କେଶବ ଅବତାର ମାର୍ଗଶିର ମାସେ, ନାରାୟଣ ରୂପ ପୌଷେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ବିଷ୍ଣୁ ଅବତାର ଚୈତ୍ରେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, ବିଷ୍ଣୁ ଅବତାର ଚୈତ୍ରେ। ବୈଶାଖରେ ମଧୁସୂଦନ ଅବତାର, ଜ୍ୟେଷ୍ଠେ ତ୍ରିବିକ୍ରମ ରୂପ ମୋର। ଜ୍ୟେଷ୍ଠେ ତ୍ରିବିକ୍ରମ ରୂପ ମୋର। ଭକ୍ତ ହିତରେ 12 ମାସରେ, ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ବାବୁରେ, ବୈଶାଖ ଗଲା, ଜ୍ୟେଷ୍ଠ ଗଲା, ତାପରେ କେନ୍ ମାସ ଆସବା? ବୈଶାଖ, ଜ୍ୟେଷ୍ଠ, କାଣା ଆଇବା ହୋ? ନାଇଁ ଜାନି ପାରଲୁ? ନାଇଁ ଜାନେ ରେ ବୁଆ। ଠିକ ଅଛେ ବାବୁରେ, ତାପରେ ଆସବା ଆଷାଢ଼ ମାସ। ଆଷାଢ଼ରେ କାଣା ହେବା? ଆର୍ କେନ୍ ଅବତାର ଭଗବାନ ହେଇଥିଲେ? କେନ୍ ଅବତାର? ଆଗ ଆଷାଢ଼ ମାସରେ ବାମନ ଅବତାର। ଆଷାଢ଼ ମାସରେ ବାମନ ଅବତାର। ଶ୍ରାବଣ ମାସେ ଶ୍ରୀଧର। ବାବୁରେ, ଶ୍ରାବଣ ମାସେ ଶ୍ରୀଧର। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ସେ ବିପିନ ବୋଲେ କାର୍ତ୍ତିକ ମାସରେ, ସେ ବିପିନ ବୋଲେ କାର୍ତ୍ତିକ ମାସରେ, ମର୍ତ୍ତ ଦାମୋଦର ରୂପ ମୋର, ମର୍ତ୍ତ ଦାମୋଦର ରୂପ ମୋର। ଭକ୍ତ ହିତରେ 12 ମାସରେ, ଭକ୍ତ ହିତରେ 12 ମାସରେ ମୁଇଁ ହେଲି 12 ଅବତାର। ଆଜି ମୁଇଁ ଗୁଟେ ବଡ଼ ମହା ବଡ଼ ବିପଦରେ ପଡ଼ି ଯାଇଛେଁ। ରେ ଭଗବାନ ହେଇକିରି। କାଁ ବିପଦ ପଡ଼ିଛେ ବୋଲୁଛୁ? ବାବୁ, ଆଜି ଯାଇଥିଲି ଯମୁନାକେ, 16 ସହସ୍ର ଗୋପୀ ଯାଇଥିଲେ ଗାଧି। ସେନେ ଫେର୍ କେନ୍ତା ହେଲା ଯେ? ସେନୁ କେନ୍ତା ହେଲା? ମୋର୍ ମାଇ ଯାଇଥିଲେ ଗାଧି। ମୋର୍ ମାଇ ବୋଇଲେ ନାଇଁ ଜାନି ପାରିଲୁ? ମୋର୍ ରାଧା ମାଇ ଯାଇଥିଲେ ତାଙ୍କର୍ ସହିତରେ ଗାଧି। ଯେ କାଁ କଥାବାର୍ତ୍ତା ହେଲୁ ଭା? କଥାବାର୍ତ୍ତା କେତେବେଲେ ଆର୍ ହେଲି ରେ ବାବୁ? ମୁଇଁ କଥା ନାଇଁ ହେଇ ବୋଲିକି ତ ଆଜି ମୁଇଁ ଏତ୍କି ବିପଦରେ ପଡ଼ିଛେଁ। ଆର୍ ମୋର୍ ମାଇକେ କାଲି କେନ୍ତା ମୁଇଁ ବିୟମପୁରେ ଦେଖିଲି ଯେ, ଭଞ୍ଜା ନମସ୍କାର ଗୋ ବୋଲେ, ଭଲେ ଥ ମାଇ ବୋଇଲି। ହେନ୍ତା କେଁ? ହଁ। ତୋର୍ ମାଇକେ ତୁଇ ଭେଟ୍ ପଡ଼ିକିରି ଆଇସାଇଲୁ? ହଁ, ମୋର୍ ମାଇ ମତେ ଜୁହାର କରସନ୍ ବାବୁ, ତତେ କରସନ୍ କି ନି ନାଇଁ ଜାନି। ହେନ୍ତା କେଁ? ମତେ କରସନ୍। ଯେ ଗୁଟେ କଥା ବାବୁ, ମୁଇଁ ମୋର୍ ମାଇକେ ଯେତେବେଲେ ଦେଖିଲି ବାବୁରେ, ହଁ, ମୋର୍ ମାଇକେ ମୁଇଁ ପାଇବାର୍ ଲାଗି ନୁରୁଛେଁ, ଜନକେ ଖୋଜୁଛେଁ ଯେ ନାଇଁ ପାଇବାର୍। କାର୍ ଦ୍ୱାରା ମୁଇଁ ସେ କାମଟା କରମି ଯେ ମୁଇଁ ଭାବି ନାଇଁ ପାରବାର୍। ଏ ପିଲା। ହଏ। ଆମେ ଜାନି ନାଇଁ ଚାର୍ ପାଞ୍ଚ ଜଣ ଯାହା ବସିଛୁଁ। ହଏ, ହଏ। ଆମର୍ ଦ୍ୱାରା ଇଟା ଶାଗ ନାଇଁ ସିଝେ କି କିଛି ନାଇଁ, ମହୁଲ ବି ନାଇଁ ସିଝେ। ହେନ୍ତା କେଁ? ସେ ତାରାମଣି ବି ନାଇଁ ପାରନ୍। ଆହା, ଆବେ ତ ବଢ଼ା ନାଇଁ। ଗଡ଼ବଡ଼େଇ ହେଲାନ, ଲେବଡ଼େଇ ଗଲାନ। ହେନ୍ତା କେଁ? ହଁ। ଯେ ଠିକ୍ ଅଛେ ସିନେ, କାର୍ ଦ୍ୱାରା ସିନେ କରିପାରମି ସେ କାମଟା? କାହାର ଦ୍ୱାରା? ହଁ, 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 ଠିକ୍ ମନେ ପଇଲା। ଜନକୁ ଡାକି ପାରବୁ। କାହାକେ? ହେନ୍ତା ହଡ଼ବଡ଼େଇକିରି ମାରବୁ ବୋଇଲେ ନାଇଁ ହଏ। କେନ୍ତା ସିନେ? ଧୀରେ ସୁସ୍ଥେ ହଲେଇ ଝୁଲେଇ ସୁତରେଇକିରି ଉଠାବୁ ବୋଇଲେ ଭାଲ୍ ଉଠି ଉଠାକିରି, ଆଉ ବୁଢ଼ା ବୁଢ଼ୀ ଲୋକ୍ ରେ ବା। ହେନ୍ତା କେଁ? ହଁ। ଯେ କାହାର ଦ୍ୱାରା ସେଟା ହେଇପାରବା? ଉଦ୍ଧବର ମାକେ ଯଦି ଡାକବୁ, ଉଦ୍ଧବ ଖଲ୍ୟକାରର ମାକେ। ହେ, ବୁଢ଼ୀ ବୋଇଲେ ନାଇଁ, ବୁଢ଼ୀ ମାନଙ୍କର ଟିକେ ପଏଣ୍ଟ ଅଲଗା କି ନି? ଉଦ୍ଧବ ଖଲ୍ୟକାରର ମା? ହଁ। ବୋଇଲେ ଆମର ଦୂତୀ ତ? ହଁ, ଠିକ୍ ଅଛି। ଦୂତୀ କାମଟା କରି ପାରବେ? ପୁରା ସିଓର, ପକ୍କା। ହେନ୍ତା କେଁ? ହଁ। ଠିକ୍ ଅଛେ ସିନେ, ହେନ୍ତା ହେଲେ ଡାକିଦେମା। ଛାଡ଼ ପିଲା। ହେଁ? ଛାଡ଼, ଗୁଟା ଗୁଟା ଛାଡ଼, ଆର୍ ଅଧା ନାଇଁ ରଖ। ହେନ୍ତା କେଁ? ସାପ ମାଇଲେ ଥରେ କେନ୍ତା ମାରସି କି ଏକା ପରେ ଡାଙ୍ଗ ଡାଙ୍ଗ ଛାଡ଼ ଆର୍ ଡାଙ୍ଗ ଡାଙ୍ଗ ଡାଙ୍ଗ। ହେନ୍ତା ପାରେ ମାର ଯେ ଏକା ପରେ ପୁରା ଆଁଖ ଡେରି ଦେବା। ଆରେ ଧନ ମାଲିକ ବର ଦକଲା ବେଲୁ, ହେ ମୋର ଧାର ମୁହିଁକେ ବର ଦକଲା ବେଲୁ, ମୋର ମନ ଲାଗେ ତନା ବନା ଗୋ ସୁନା, ମୋର ରାନୀ, ମୋର ଧନ, ମୋର ସୁନା, ଆସରେ ମୋର ଦୂତୀ ନବୀନା। ବାବୁ, ଦୂତୀ ଆସବେ ତ? ହେ ମୋର ନଥ ପିନ୍ଧିକେ ମୋର ଦକଲା ବେଲୁ, ହେ ମୋର ସୁନା ମୁହିଁକେ ମୋର ଦକଲା ବେଲୁ, ମୋର ମନ ଲାଗେ ତନା ବନା ଗୋ ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା, ଆସରେ ମୋର ଦୂତୀ ନବୀନା। ଏ ପିଲା। ହଁ, ହଁ। ଯେନ୍ ଘରଟି ମାରସି ତୋର ଦୂତୀ। ହଏ। ବୁଆ, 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 ନେ କହ ଆରୁ ଶୁଇ ବି ନି ପାରୁ। ହେନ୍ତା କେଁ? ମା, ହଁ। ବେଲେ ଆସବେ ତ? ଟିକେ ଉଠବା ନ ଇଛାନ୍ ମୁହଁକେ ହେବା ନ। ସତେ କେଁ? ମା, ହଁ। ସିଓର ଆସବେ ତ? ଓଏ! ଯେ ଗୁଟେ କଥା ବାବୁ, କେ ମୋର ସୁନା ମୁହିଁକେ ମୋର ଦେଖଲା ବେଲୁ। ହେ ମୋର ଧାର ମୁହିଁକେ ମୋର ଦେଖଲା ବେଲୁ। ହେ ମୋର ମନ ଲାଗେ ତନା ବନା, ହେ ମୋର ମନ ଲାଗେ ତନା ବନା ଗୋ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା, ଆସରେ ମୋର, ଆସରେ ମୋର ଦୂତୀ ନବୀନା। ଯେ ଗୁଟେ କଥା ବାବୁ, ତ ଦୂତୀ ଆସୁଛନ୍ କାଁ ଦେଖ ତ। ମୁହଁକେ ମୁହଁକେ ହେଲାନ। ହେନ୍ତା କାଁ? ଓଏ! ଯେ ଗୁଟେ କଥା। କା କଥା? ତୁତି ଆସୁଥିବେ। ହଁ। ହେଲେ କେନ୍ତା ହିସାବରେ ଆଉଥିବେ ଜାନିଛୁ? କେନ୍ତା ହିସାବରେ? ବୁଢ଼ା ବୁଢ଼ୀ ଲୋକ୍। ହଁ। ଟିକେ ଧୀର ସ୍ଥିରରେ ଆସୁଥିବେ। ଏ ବା, ଶୀତ କାକଡ଼ର ଦିନ ଇଟା। ହଏ। ଆର୍ ନାଇଁ ହଡ଼ବଡ଼ା। ହେଲେ ଆର୍ ଗୁଟେ କଥା ଦେଖିଛେଁ। ହଁ? କାଣା ଦେଖିଥିଲି କହ? କେନ୍ତା? ଆଗୋ ଦେବିନୀ ନାକେ ତାର ନଥଟେ ପିନ୍ଧିଥାଏ। ଦେବିନୀ ନାକେ ତାର ନଥଟେ ପିନ୍ଧିଥାଏ। ମୁହଁ ତାର ଯାଉଥାଏ ଜ୍ୟୋତି ଗୋ ରାନୀ, ମୁହଁ ତାର ଯାଉଥାଏ ଜ୍ୟୋତି। ମତେ ଦେଖି କରି ହସି ଦେଲା ଯେନ୍ତା। ନାଇଁ ପାରୁଛେଁ ମୁଇଁ ତାକେ ଗୋ ସୁନା, ନାଇଁ ପାରୁଛେଁ ମୁଇଁ ତାକେ। ଦେବିନୀ ନାକେ ତାର ନଥଟେ ପିନ୍ଧିଥାଏ। ମୁହଁ ତାର ଯାଉଥାଏ ଜ୍ୟୋତି ଗୋ ରାନୀ, ମୁହଁ ତାର ଯାଉଥାଏ ଜ୍ୟୋତି। ମତେ ଦେଖି କରି ହସି ଦେଲା ଯେନ୍ତା। ନାଇଁ ପାରୁଛେଁ ମୁଇଁ ତାକେ ଗୋ ସୁନା, ନାଇଁ ପାରୁଛେଁ ମୁଇଁ ତାକେ। ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ବାବୁ, ହେ ମୋର୍ ମନ ଶୀତ ନା ବନା। ହେ ମୋର୍ ମନ, ହେ ମୋର୍ ମନ, ହେ ମୋର୍ ମନ ଶୀତ ନା ବନା ଗୋ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୂତୀ ନବୀନା, ଆସରେ ମୋର୍ ଦୂତୀ ନବୀନା। ଯେ ଗୁଟେ କଥା ବାବୁ, ତୁତି ଆସୁଛନ୍ କେଁ ଦେଖ ତ। ନି ଆସବାର୍। ବିଲକୁଲ ମୁଟୁରୁ ମୁଟୁରୁ ବି ନାଇଁ। ହେଲେ ଆର୍ ଗୁଟେ କଥା କାଣା ହେଇଛେ ଜାନିଛୁ? କାଣା ହେଇଛେ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ। ହେ ତାର୍ ଦିହେ ଯାଉଥିଲା ଜ୍ୟୋତି ଗୋ ସୁନା, ଦିହେ ଯାଉଥିଲା ଜ୍ୟୋତି। ଇ କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ହେ ତାର ଦିହେ ଯାଉଥିଲା ଜ୍ୟୋତି ଗୋ ସୁନା, ଦିହେ ଯାଉଥିଲା ଜ୍ୟୋତି। କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ତାକେ ନାଇଁ ପାହେଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ତାକେ ନାଇଁ ପାହେଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ଏ ପିଲା! ହଁ? ମୋହରା ନାଇଁ ଖାଇବୁ। କାଁ ହେବା? ମୋହରା ଖାଇଲେ ନି। ହଁ। ତୋର ନାକ ଆଡୁ, ହଁ। ଟୁଣ ଆଡୁ, ହଁ। ଆର୍ ପଛ ଆଡୁ, ହଁ। ମୁଡ଼ା ମୁଡ଼ା, ଢେଡ଼ା ଢେଡ଼ା, ଲମ୍ବା ଲମ୍ବାଟା ବାହାରେ। ହେନ୍ତା କାଏଁ? ପୁରା ଢୁବଲା ଢୁବଲା ଲାଗି। ବୋଇଲେ ମୋହରା ନି ଖାଏଁ ସିନେ। ମୋହରା ପାରବୁ ବୋଇଲେ ସାମ୍ପୁ ଦୁଇ ଚାର ପକେଟ ଖାଇବୁ। ହଏ। ଆର୍ ଯଦି କରବୁ କି ନି, ମୁଡ଼ା ମୁଡ଼ା ଫେପଲ ବାହାରବା, ଏ ହେ ପିଲା ମରିଯିବା ବୋଲେ। ହେନ୍ତା କେଁ? ଆର୍ ମୋହରା ମୋହରି ନାଇଁ ଖାଇବୁ। ହଏ। ଆର୍ ଗୁଟେ ଜିନିଷ ଖାଇଲେ କେନ୍ତା ହେବା? କାଣା ଖାଇବୁ? ଅଙ୍ଗୁର 1.5 କେଜି ଘିନି ଆନବୁ ଆର୍ ଖାଇକିରି ମରିଗଲେ? ଅଙ୍ଗୁର ଖାଇବୁ? ହଏ। ଯଦି ଖାଇବୁ, କଲା ଅଙ୍ଗୁର ଖାଇବୁ ଯେ ନାଇଁ। ହଏ। ପଛ ଆଡୁ ଯେନ୍ ଫେପଲ ବାହାରବା ନାଇଁ? ହଏ। କଲାଟା ବାହାରବା। ହଏ। ବୋଇଲେ ଏଇଟା ମୋହରା ଖାଇଛେ ବୋଲବେ। ସତେ କେଁ? ଯେ ଠିକ୍ ଅଛେ ବାବୁରେ। ହଁ, ହଁ। ତେଣୁକରି ସେଥିର୍ଲାଗି କଥା କାଣା ହେଇ ଜାନିଛ? ଆଗେ ତାକେ ନାଇଁ ପାଏଲେ ବେକେ ଫାଶୀ ଲଗେଇ ହେମି ରେ, ଫାଶୀ ଲଗେଇ ହେମି। ଏ ବେଟା! ହଁ? ହେଟା ତ ବଢ଼େ ଲୁକେ କହେବେ। ବୋଲବେ? ହାଁ? କାଁ ବୋଲବେ? ନଧି ଲଗେଇଦେଲୁ ଫାଶୀ। ହଏ। ଲଗେଇଦେବୁ, ଚଢ଼ି ଯିବୁ ଗଛକେ। ସତେ? ହଁ। ଛାଟ ଗୁଟେ ନେଇଥିବୁ। ହଏ, ହଏ। ବେକେ ଲଗେଇଦେବୁ। ହଏ। ବରକସ୍ ବାହିଟାକୁ ଦେଖିବୁ। ହଏ। ସେନେ ଫାନ୍ଦି ଦେବୁ ଆର୍ ଯେଧରି ମାକଡ଼ କେନ୍ତା ଡେଗସି ଦେଖିଛୁ? ନି ଦେଖିବ। ଏନ୍ତା ଯେଧରି ଡେଗଲୁ। ହଏ। ଜିଭ୍ ଏତେ ବାହାରି ପଡ଼ବା। ଏ, ଏ କରବୁ, ଏକା ପରେ। ହେନ୍ତା କେଁ? କାଟୁ ନାଇଁ ଯେ ବୋଲବେ। ସତେ? ଆରେ ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ବାବୁରେ, ଆଗୋ ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ଏ ତାକେ ନାଇଁ ପାଏଲେ ମୋହରା ଖାଇମି ଗୋ, ମୋହରା ଖାଇମି ଗୋ, ମୋହରା ଖାଇମି। ଏ ପିଲା, ଇଟା ମୂର୍ଖ ବିପିନର ଭାବନା ଗୋ ସୁନା, ମୋର୍ ରାନୀ, ମୋର୍ ଧନ, ମୋର୍ ସୁନା, ଆସରେ ମୋର୍ ଦୂତୀ ନବୀନା, ଆସରେ ମୋର୍ ଦୂତୀ ନବୀନା। ବାବୁ, ଦୂତୀ ଆସବେ। ଆସବାରଟା ସିଓର ଆଏବା। ଦୂତୀ ଯେହେରେ ଆସବେ ବେଲେ କହେବୁ। କାଁ ବୋଲବି? ବାବୁ ଡାକୁଥିଲେ। ହଁ। ଆର୍ ଗୁଟେ କଥା। ହଁ। ଆର୍ କାଏଁ କଥାଟେ ପରେ କହେବେ ବୋଲବୁ? ଏ ବାବୁ, କାଏଁ କଥାଟେ ପରେ କହେବେ ଆର୍ ତମେ ପରେ ଇ ଜାଗାରେ ପରେ ଅଟକିଥ ଟିକେ ବୋଲବୁ। କାଁ ବୋଲବି? ବାବୁ ଆସିଥିଲେ, ଉପରକେ ଗଲେନ ବୋଲବି। ହେନ୍ତା ବୋଲବୁ? ହଁ, ତୁଇ ମୋହରା ଖାଇବି ବୋଇଲୁ, ଉଚକି ବୋଇଲେ ଭାଲ କେତେବେଳେ ମୁଇଁ ପାଖେ ନାଇଁ ଥିବି, ଯେଦିରି ଖାଇଦେଲୁ। ହେନ୍ତା ନାଇଁ ସେ। ହଁ। ଦୂତୀ ଆସବେ। ହଁ, ହଁ। ଆସଲେ କହେବୁ, ବାବୁ ଡାକୁଥିଲେ ବୋଲବୁ। ବାବୁ? ନା ରେ ପିଲା। ହଏ। ଯଦି ବାବୁ ବୋଲବି, ଇ ଗାଁରେ କେତେଟେ ବାବୁ ଅଛନ୍ ଦେଖ। ହେନ୍ତା କେଁ? ହଁ, ହେଟା ଗୁଟେ ବାବୁ ଆଉଛେ। ଆର୍ ହେନେ ଫେର୍ ବସିଛନ୍ ବାବୁ ମାନେ। କେନ୍ ବାବୁ ନିକି ଯଦି ଦୂତୀ ପଲେଇ ଗଲା। ରାତିର୍ ମାଡ଼ ବୋଇଲେ ଉର୍ଘା ଛାଡ଼ ପିଲା। ଯେ ଗୁଟେ କଥା ବାବୁ। ହଁ। ହେନ୍ତା କେଁ? ହଁ। ହେନ୍ତା ନାଇଁ ସେ। କେନ୍ତା ସେ? ସେ ଗୋପପୁରର ବାବୁ ଡାକୁଥିଲେ ବୋଲବୁ। ଗୋପପୁରର ସେ କଲାକାହ୍ନୁ ବୋଲି? ହଏ, ହଏ। ହଁ, ସେ ପିଚକୁଡ଼ଟା ଯେନ୍ ବୋଲବି ତ? ହଁ, ହଁ। ହଁ, ହିଟା ନାଇଁ ବୋଲତୁ ମତେ। ହଏ। ହଁ। ଠିକ୍ ଅଛେ ବାବୁରେ। ଓ। ଦୂତୀ ଆସବେ, ମୁଇଁ ଯାଉଛେଁ। ଯା। ଠିକ୍ ଅଛେ।